ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቀዝር ሰላመትና ትከበተ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከእዜ በዐበይ አርእሱ እግል አንብት። ዲብ እስብዳልየት መርጀዕየት ኦሮታ እብ ጅንሳ ናይ ሰልፍ ዐውትት ዐመልየት አማዒት ገብአት። ኤሪትርይን ስካን ብሪጣንያ ሄለል ሴፕተምበር ዝክረት መትአንባት ግድለ ስላሕ ሸዕብ ኤሪትርያ ዐየደው። እት ምዴርየት ለጎ ዐንሰባ ለትሸቀ ከዛናት ማይ እት ወራታት ሐርስ እግል ልውዓል ጠለብ ትቀደመ። ሩስያ ዲብ ህንድ S-400 ለአትበህለ ሕገ ሚሳይል እግል ተአዝቤ ክም ትቀድር ትሸርሐ። እት አውስትራልያ ፊራሮ ዐስከርየት እስራኤል ዲብ ቅጣዕ ቃዘ ለልትቃወም አሴራር ሰላም ገብአ። ዲብ እስፓንያ እብ ብቆትነት ድባዕ ሐድ 180,000 ሄክታር ድባዕ ክም ደመራ ተሐበራ። ተፋሲል አክባር። ዲብ እስብዳልየት መርጀዕየት ኦሮታ እግል ወድ 17 ሰነት ሻብ እብ ጅንሳ ናይ ሰልፍ ዐውትት ዐመልየት አማዒት ገብአት። ተፋሲል እሊ ከበር ምን ዓሸ ዑስማን ታብዑ። ለዝያድ 7 ሳዐት ለነስአት፣ እግል ምን ዐድ ናህባይ ምዴርየት ድባርዋ ለመጽአ ሻብ ግርማይ ተክለአብ ለገብአት ዐመልየት ፍንቲት፣ መትከዓይ ደም እንደ ሰበባ ዲብ ሰረጣን ልትጠወር ለዐለ ሐድ 60 ቅደት እግል ልትወርኬ ለገብአት ክምሰልታ፣ መስኡል ቅስም ዐመልያት ዓም ሕማማት ጅዋ ዶክተር ዮሴፍ ተወልደ እግል ኤሪና ሐበራ። ውዛረት ዓፍየት ምን ወክድ እት ወክድ እባ አምጾት አላት ጥውር ወዲብ ዐቦት መቅደረት አዳም ወድዩ ለህሌት ጅህድ ወክስአት ረአስማል፣ ዲብ ዐውተ ናይለ ዐመልየት ዶር ዐቢ ክምሰል ዐለ እግሉ ለሐበራ ዶክተር ዮሴፍ፣ እለ ዐመልየት እለ ቀደም እለ እት ካርጅ ገብእ ክምሰል ዐለት ሸርሐ። ለዐመልየት ለአመርሐ ዶክተር ራሚ ያሲን ተሀበየ ሐብሬ፣ ለበዝሕ ክፋል አምዓይት ለሻብ እብ ፍንቲት አምዒት ፋዬሕ ወሽንከደን ለትትኬለል እቱ ክፋል ጸሌዕ ወመረር ክምሰል ዐለ እቱ እንዴ ሐበራ፣ ለዐመልየት እግል ወርካይ ወሳራይ እሊ ክምሰል ዐለት አፍሀማ። እተ ዐመልየት ለአሻረከ ዓም ዐመልያት ደርስ ለሀለ ዶክተር ስምኦን ወልዱ እብ ጀህቱ፣ ዲብ ክእነ ለትመስል ናይ ሰልፍ ዐመልየት ዕውትት ምን ሻረካ፣ እግለ ተሌ ሸቅል ተጃርብ እግል ልርከብ ክምሰል ሰድዩ አብርሃ። ዋልዳይለ ዐመልየት ለገብአት እግሉ ሻብ ህዬ፣ ወልዱ በዋሲር እበ ልብል ፈሀም መደት ረያም ልትዐዘብ ክምሰል ጸንሐ እንዴ ሐበራ፣ ፈድለ ገብአት እግሉ ዐመልየት ዓፍየቱ ዲብ ሓለት ሰኔት ከም ህሌት አትአመራ። ለዐመልየት ለገብአት ዲቡ ሕማም እት ኦሮት ምን 25,000 ነፈር ክምሰል ልትርኤ ወሕማም ፍንቱይ ክምሰልቱ ሰብ መቅደረት ለሐብሮ። ነሐምደከ ዓሸ ዑስማን። ኤሪትርይን ስካን ብሪጣንያ ሄለል ሴፕተምበር ዝክረት 64 ሰነት መትአንባት ግድለ ስላሕ ሸዕብ ኤሪትርያ መርበይና ድርዕና እባ ትብል ስቅራት ዐየደዋ። እት መዲነት ለንደን ዲባ ገብአ ሸባብ ብዝሐ ለሻረከው እቱ ዒድ እንዴ ሐድራ ከሊመት ለአስመዐ መስኡል ሕስር ተንፊዚ ሰፋረት ኤሪትርያ ዲብ ብሪጣንያ ወኤርላንድ አሰይድ ሳልሕ ዐብደላ፣ ሄለል ሴፕተምበር ሸዕብ ኤሪትርያ ጀላብ ሕርየቱ ወሕሽመቱ ሕርያን ባትክ ለነሰአታ ታሪካይት አምዕል ካምታ እንዴ ሐበረ፣ ክል ሰነት እብ ነያረት መትዐያዳ ተአምርታ ናይ እሊ ካምቱ አብርሃ። እታ እብ ወጠንያይ ግድላና ወመዳፈዐትና ትርድት እባ ትሸሬሕ ለትፈናታ በራምጅ ፈን ለአገምለ ዒድ ታሪክ ሐጪር መአንብታይ ግድለ ስላሕ ሸዕብ ኤሪትርያ ፋርስ ሓምድ እድሪስ ዐዋቴ ከም ትቀደመ ለበጽሐተነ ሐብሬ አትአመረት። እት ምዴርየት ለጎ ዐንሰባ እብ መሻረከት ሸዐብ ወአንፋር ቅዋት ድፋዕ ለትሸቃ ከዛናት ምን ማይ ሲቶ አዳም ወአንዋይ ወአኬን እት ወራታት ሐርስ እግል ልውዓል ዶር ሰብ መቅደረት ሐርስ እግል ሊዚድ ጠለብ ትቀደመ። ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ ዲብ ዮም 29 ኦገስቲ ዲብ መቀርካ ምስል ሰብ መቅደረት ሐርስ ወሰብ ጀራዲን ዲባ ወደየ ህድግ፣ እብ ደረጀት አቅሊም እት ሐርስ ከረም ሌጣ ለልትሐደድ አግቡይ እግል ልጠወር፣ ዲብ ኩሉ ድዋራት ለሀላ አብካት እንዴ ትደረሰ ዐማር መስኖ ለትትናየት እባ ገበይ እግል ተሀሌ ዶር ሰብ መቅደረት ሐርስ ዐቢ ከምቱ እንዴ ሐበራ፣ እት ምዴርየት ለጎ ዐንሰባ ለአትከዘነ ማይ ዲብ መዓል ሐርስ እግል ልውዓል ወእተይ እብ ቅያስ ወነውዕየት እግል ሊዚድ ዶሮም እግል ለአግዱ ትላካ። ሙዲር ምዴርየት ለጎ ዐንሰበ አሰይድ አብርሃም ሐጎስ እብ ጀህቱ፣ ለትሸቀ ከዛናት ወአሽራም ዲብ መርሀዮ መሕገዝ ማይ ሲቶ ዶር ዐቢ ቀድም ክም ሀለ እንዴ ሐበራ፣ ታርፍ ለሀላ ሽቁል ዲብ ሐንቴሁ ዐማር መስኖ ለአነብት እባ አርድየት አጥፍሖት ሰበት ተ፣ ሰብ መቅደረት ሐርስ ተረቶም እግል ለዓቡ ትለአካ። ምሻርከት እብ ጀህቶም፣ ለሀደፍ ፍንጌ ሰብ መቅደረት ሐርስ ወሐረስቶት እግል ተህሌ ለወጅብ ዕላቀት እግል ትተረድ፣ ዶር ሰብ መቅደረት ሐርስ ዲብ በርከት እተይ ሐርስ ለለአዘይድ ክምቱ አትፋቀደው። እዳረት አቅሊም ምግብ ለዳላ ንዛም ሸበከት ሐብሬ፣ ዲብ ሐንቴሃ ለሸቅያ መአሰሳት ወምዴርያት እንዴ ሐበራ፣ ዲብ ሰርገል ሽቁል ዶር ሰኒ ቀድም ክም ሀላ፣ ቅስም እሕሳይያት ወንዛም ሐብሬ ጂኦግራፍ አትአመራ። እተ ቅስም መስኡል ፈሬዕ ኮምፒተር ወንዛም ሐብሬ አሰይድ ግርማይ ዮሐንስ፣ እግል ኤሬና እተ ሀበያ ሐብሬ፣ እትሊ ወክድ እሊ፣ 16 ምዴርያት ወአፍረዐት መአሰሳት ብዕድ ዲባ ገልበበት እታ ደረጀት ባጽሐት ክም ህሌት እንዴ ሐበራ፣ እብ ደረጀት ወጠን ምነ ዐባ ሸበካት ክምቱ ሸርሐ። ኦሮት ምና ከብዳ ተሐድያት ክደማት እንዴ ኢተአበጥር ለሀላ ሸበካት ዲብ ዘበናይ ዐደዮት ቱ እንዴ ቤላ ሰይድ ግርማይ፣ ቅስም እሕሳእያት ወንዛም ሐብሬ ጂኦግራፍ ዲብ ሰፋየት ክደማት ከድም ክም ሀላ አብርሃ። አሰይድ ግርማይ እንዴ አትላ፣ ሓለት ሐብሬ ደማን ለአባ እግል ትግባእ ደረጀት ብዞሕ ክም ሀላ ምና፣ ናይ ተክኒክ ጀሀት ወኬን ረፌዕ መስኡልየት እግል ልስበቅ ክም ልትከደም እንዴ ሸርሐ፣ አንፋር እብ ተእስትህል እግል ልሽቀው ተሐሰባ። ዲብ ደንጎበ ህዬ፣ ምስል ተክኖሎጂ እንዴ ሄረርካ ወሱክ ናይላ ዱሉይ ለሀላ ሸበካት ምን በራምጅላ መጽእ ወክድ ክምቱ ሸርሐ። ዲብ አቅሊም ግብለት እብ መዓወነት መካትብ መሕበር ወጠን ሸባብ ወደረሰ ኤረትርያ ወተዕሊም ዲብ እምትሓን ሸሃደት ካልአይት ደረጀት በህለት ማትሪክ ንቃጥ ውቁል ለሰጀለው አንፋር 37 ደውረት ክድመት ወጠን ጃኢዘት ደንደን ተሄበት። ተፋሲል እሊ ከበር ምን ሱሌማን ዑስማን ዐቤ ታብዑ። ዲብ ዮም 2 ሰብተምበር ዲብ መንደፈረ እተ ለገብአት ዓደት፣ ምን 3 አስክ 4 ንቅጠት ለአምጸው 284 ደረሳይ ጃኢዘት ነስኦ ዲብ ህለው፣ እብ ደረጀት እቅሊም ደረሰ ብዝሓም ጀዋእዝ ለነስአው ምነን መዳርስ አትናያት ገብአ እግለን። 64 ምነ ጃኢዘት ለነስአው ደረሰ ንቃጥ ታምም በህለት 4 ለአምጸአው ቶም። መስኡል መሕበር ወጠን ሸባብ ወደረሰ ኤርትርያ ፈርዕ እቅሊም ግብለት አሰይድ ግርማይ ገብሩ እተ ቀደመየ ከሊመት፣ ሀደፍ ጃኢዘት ደንደን፣ አደቃብ ንየት መጃገረት ዲብ ደረሰ ነኣይሽ ክምሰልቱ እንዴ ሐበረ፣ ዲብ ሐልፈየ 4 ሰነት እግል 1165 ደረሳይ ክምሰል ተሀየበት ሸርሐ። መስኡል ፈርዕ ተዕሊም መምህር እብትዝጊ ኪዳነ፣ ምስጢር ፍድብ ደረሳይ መጦርላ ናይ ኖሱ ጅህድ፣ መታብዐት ወአትናያት ዋልዴኑ ወሙደርሲኑ ክምቱ እንዴ ሐበረ፣ ዲብ ተዕሊም ለትገብእ ክስአት ረአስማል ፍገሪት እግል ትትረከብ ምና፣ ለመዓወነት እግል ትትደቀብ አትፋቀዳ። ሓክም እቅሊም ግብለት አሰይድ ሀብተአብ ተስፋጽዮን እተ ቀደመየ ከሊመት፣ ደረሰ ስጁላመ ለህለው ፍገሪት ክም አሳስ ናይለ ተለ ሄራሮም እንዴ ነስአው፣ እት ኩልያት እግል ዝያድ ዐውቴ እግል ልክደሞ አትፋቀዳ። ጃኢዘት ደንደን እብ ደረጀት እቅሊም ግብለት፣ እግል አትናያት ዲብ እምትሓን ሸሃደት ካልኣይት ደረጀት በህለት ማትሪክ፣ ንቃጥ ውቁል እግል ለአምጸው ደረሰ ለትትሀየብ እት ገብእ፣ ዲብ ሰነት 2022 ለአንበተ በርናምጅ ቱ። ነሐምደካ ስሌማን ዑስማን። መድረሰት ሴድየት ኔርስ ባርንቱ እባ ለአቀብል ደም ለኢተአቀብል አርወሐት እግል ለአንግፎ እብ ምራዶም 66 ዐሺነት ደም ትበረዐው። ነፈር ፈሬዕ መሕበር መትበረዐት ደም አቅሊም ጋሽ በርካ ሻብ ተስፋአለም ተወልዴ እተ ሓለፈያ ልእከት፣ ምስል መተአሳስ መሕበር ፈድላ ገብአ አትፋዝዖት ለተሀየባ መሓደራት ፈህም ሙጅተማዕ እብ ፍንቲት ናይ ሸባብ ዲብ ዘይድ ክም መጽአ እት ወድሕ፣ ዲብ አትመሞት ጠለባት መአሰሳት ዓፍየት ዶር ሰኒ ቀድም ክም ሀላ ሸርሐ። ሻብ ተስፋአለም እንዴ አትላ፣ ምስል ወሱክ መትበራዕ ደም ለዐላ ፈህም ወፈዛዐት ቅያስ እብ ምራድ ለልትሀየብ ደም ዲብ ዘይድ ገይስ ክም ሀላ እንዴ ሐበራ፣ መቅደረት መሕበር መትበራዕት ደም ሰብ ምራድ እግል ልትደቀብ፣ ሸዐብ ወመአሰሳት ሕኩመት ዶሮም እግል ለአተርዶ አትፋቀዳ። መትበራዕት ደም እብ ጀህቶም፣ ክል መዋጥን ደም እግል ልትበራዕ ክም ቡ እንዴ ሐበረው፣ ዶር ሸቃለ ሕኩመት እት መትበራዕ ደም እግል ልዕቤ አትፋቀደው። ምተቅብለትነ ሐቆለ ሐጫር መተዓደይት ሙሲቀት ህዬ፣ ዲብ አክባር ካርጅ እግል ንትዓዴ። መርሐበ ብኩም እብ ድግማን። ሩስያ እግል ህንድ S-400 ለትበህለ ሕጌ ሚሳይል እግል ተአዝቤ እታ ከም ትቀድር ሰብ ስልጠት ድፋዕ ክልኤ ለደውለት ሸርሐው። ህንድ ቀደም እላ ሐምስ ምነ አስሊሐት ከም ትዛቤ፣ ክም ዛቤት ዲብ ልትአመር፣ ሰለስ ህዬ ዲብ ሰነት 2018 ክም ትሰለመቱ ለተርፋ ክልኦት ህዬ ዲባ ትመጽእ ሰነት እግል ተአተዕርዩ ከምታ ልትሀደገ። ለስላሕ ዲብ አደቃብ ቅድረት ዐስከርየት ዶር ከም ቡ ለአሽረሐት ህንድ፣ እግል ትወስኩ ምስል ሩስያ ተሀድግ ክም ህሌት አፍሀመት። እብ መቅደረት ሩስያ ለፈራ ሕጌ ሚሳይል S-400 ዝያድ 400 ኪሎ ሜትር ራይም ለሀላ ሀደፍ እግል ልዝበጥ ለቀድር ቱ። እሊ ክእነ ዲብ እንቱ፣ ሩስያ ወህንድ ጥያራት ሐርብ ጥዉር እግል ተአዝበ ዲባ ክም በርናምጅ ክም ሀላ ሻርሐት ህሌት። ህንድ ዲብ ዝቤ አስሊሐት አግዳ በዐል ሽርከት ሩስያ ከምታ ተቃሪር ዐስከርየት ለሐብር። እተ አውስትራልያ ፊራሮ ዐስከርየት እስራኤል ዲብ ቅጣዕ ቃዛ ለልትቃወም አሴራር ሰላም እት ዮም 2 ሴፕተምበር ገብአ። ለዐስሮታት አላፍ አንፋር ለሻረከው እቱ አሴራር እት መዳይን ሲድኒ ወመልበርን ክም ገብአ ዔማታት አክባር ሸርሐያ። ለመሴረት ዲብ ቅጣዕ ቃዛ ገብእ ለሀላ ዘብጥ እግል እብ ሻፍገት እግል ልብጠር እንዴ ትላከው፣ ሕኩመት አውስትራልያ ዲብ እስራኤል መነዕ አስሊሐት እግል ትቀርር ተሐሰበው። ዲብ ዮም 24 ኦገስት ዲብ ለትፈናታ መዳይን አውስትራልያ ክእና ለመስል አሴራር ሰላም ጋብእ ክም ዐላ ልትዘከር። ሕኩመት አውስትራልያ ዲብ መአንበት ለሐልፋ ወሬሕ እግል ፈለስጢን ክም ደውለት ክም ተአምራ እግል ተአክድ ክም ቀረረት ተቃሪር ለሐብር። ሕኩመት ቤልጅዩም ክእና ለአትመስል ምስዳር ክም ትነስእ ዲባ ሐልፈያ ሰለስ አምዕል ሕብርት ክም ዐለት ልትአመር። እስራኤል ዲብ ቅጣዕ ቃዛ ትወድዩ ለህሌት ዐመልያት ዐስከሪ ምን ብዝሓት ድወል መቃወማት ትሳድፉ ክም ሀላ ልትሀደግ። ዲብ እስፓንያ ዲበ ሐልፈው ሰማን ወሬሕ እብ ባሳደፈት ብቆት ነድ ድባዕ ሐድ 180,000 ሄክታር ድባዕ ከም ደመረ ተቃሪር ሐበራ። እብ አሳስ ተቃሪር፣ ምን ክፍለት ለሐልፋ ወሬሕ ኦገስት ዝያድ 30 ብቆት ነድ ከም ሳደፈያ፣ እብ ሰበበን ህዬ ዲብ ቀበት ክልኤ ሳምን ሌጣ ዝያድ 20,000 ሄክታር ድባዕ ከም ደመራ፣ ዲባ ዐድ ሱዱፍት ለህሌት ሐድ 45 ዲግሪ ሰንቲግሬድ ለቅያሳ ሐፋነት ለብቆት ክም ኬለመታ ልትሸራሕ። ዲባ ሐልፋ ወሬሕ ኦገስት ዲብ ፖርቱጋል እባ ሳደፈት ክእነ ለትመስል ብቆት ዲብ ማል ወድዋር ከሳር ክም አጅሬት ልትሸራሕ። ዲብ አውሮፓ ዲብ ክፍለት ሰነት 2025 እብ ብቆት ነድ ድባዕ ሐድ 900,000 ሄክታር ድባዕ ክም ደመራ ተቃሪር ክም ሐበራ ልትአመር። ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። ዲብ እስብዳልየት መርጅዕየት ኦሮታ እብ ጅንሳ ናይ ሰለፍ ዐውተት ዐመልየት አማዒት ገብአት። ኤሪትርይን ስካን ብሪጣንያ ሄለል ሴፕተምበር ዝክረት መትአንባት ግድለ ስላሕ ሸዕብ ኤሪትርያ ዐየደው። እት ሙዲርየት ለጎ ዐንሰባ ለትሸቃ ከዛናት ማይ እት ወራታት ሐርስ እግል ልውዓል ጠለብ ቀደማ። ሩስያ እግል ህንድ S-400 ለትበህለ ሕጌ ሚሳይል እግል ተአዝበ እታ ከም ትቀድር ትሸርሐ። እት አውስትራልያ ፊራሮ ዐስከርየት እስራኤል ዲብ ቅጣዕ ቃዛ ለልትቃወም አሴራር ሰላም ገብአ። ዲብ እስፓንያ እብ ብቆት ነድ ድባዕ ሐድ 180,000 ሄክታር ድባዕ ከም ደመራ ተሐበራ። ከሐይሳም ወሐይሳት ምተቅብለትና አክባር ዲብ ለተማም ስለተለይ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።